بسم الله الرحمن الرحيم. الحمد لله رب العالمين. كتب الصيام على من شهد رمضان، فقال الحنان المنان: فمن شهد منكم الشهر فليصمه. والصلاة والسلام على سيدنا محمد خاتم النبيين والمرسلين، القائل: صوموا لرؤيته، أي الهلال، وأفطروا لرؤيته، فإن غبي عليكم، أي فإن خفي عليكم، فأكملوا عدة شعبان 30. وعلى آله وصحبه أجمعين. أيها المؤمنون والمؤمنات، السلام عليكم ورحمة الله وبعد. فبعد استطلاع هلال شهر رمضان المعظم، نفيدكم بعدم ثبوت رؤية الهلال هذا المساء، وعليه فسيكون الغد الأربعاء المتمم ل30 شعبان، ويبدأ الصيام بمشيئة الله تعالى من بعد غد الخميس لعام 1444 للهجرة، الموافق ل23 من مارس 2023 ميلادي. أيها المشاهدون والمشاهدات، إليكم نبذة عن بعض مختصات هذا الشهر الفضيل. ሓይሳም ወሓይሳት፣ ሐቴ ለሰተየ አምዔላት ለኢፈዳ፣ እት ክል ሰነትካ ለልትጠለብ፣ እብ ክሱስላ እብ ዕምር ለዐበው አውመ ስዕለት እግል ትብጠር ምኑ ሰእየት ለአለቡ ሕማም እግል ሊሲሞ ለኢቀድሮ ልግብኦ ወዲብ መስተቅበል እንዴ ሴመው፣ ለእግሉ ሰተው አምዕሎታት ስያም እግል ልፍደው ለኢቀድሮ አንፋር፣ ዲብ አካን ፈዲ አው ቀዳ በደለ እግል ለሀቦ ቦም። ክል ምዕልከ እግል ኦሮት መስኪን ለተአጸግብ ነብረ ለሀቦ አውመ፣ ምነ ልሙድ ጅንስ እክል 750 ግራም እግል ለሀቦ ወጅቦም። እግል መሰል፣ ዲብ አስመረ ሽንራይ ልሙድ ሰበት ገብአ፣ ምኑ ወምን እክል ብዕድ ልትሀየብ። እሊ ቅያስ እሊ እብ ሰላዲ እግል ለሆቡ ለልሐዙ፣ ዐውል 750 ግራም ሽንራይ እብ ናይ ዮም ዐዳጋ፣ 15 ናቅፋ ዲብ ክለን ለአፍጠረየን አምዔላት ለአፈግር። ክልኤ፣ ዘካት አልፍጥር። ዲብ ደንጎበ አምዕል ረመዳን ጸሓይ ክምሰል ወድቀት፣ ዘካት አልፍጥር ትፈግር። ቀደምለ ናይ ደንጎበ አምዕል ስያም ረመዳንመ እግል ነአፍግረ እንቀድር። እግል ኦሮት ነፈር 3 ኪሎ ቅያስ ምን እክል ልሙድ ፈግር። ዐውለ 3 ኪሎ እክል እብ ሰላዲ ልተመን እንዴ ሀለ ህዬ፣ 60 ናቅፈ በጤሕ። ዐቢ ልግበእ ወንኡሽ፣ እግል ክል ነፈር ለዓኢለት ዘካት አልፍጥር እግል ለሀብ ወጅቡ። ሰለስ፣ ዘካት ሰላዲ። ለበዝሐት ዘካት እትሊ ወሬሕ ሙባረክ ሰበት ፈግር፣ ለዘካት ለትወጅብ ነፈር፣ 85 ግራም ደሀብ ምን ለሀሌ እግሉ፣ ዘካት ለአፈግር ምነ። ኦሮት ግራም ደሀብ ዮም ዲብ ዐዳጋ 1000 ናቅፈ ሰበት ሀላ፣ ለ85 ግራም ደሀብ ዐውሉ 85,000 ናቅፈ ቱ። ከእብ ሰላዲ ንግድ ትግባእ ወእብ ደሀብ እሊ ለትበህለ ቅያስ ማል ለቡ ነፈር፣ ሐቴ ሰነት ክምሰል ወዳ፣ መሳሪፉ እንደ አፍገረ ምነ፣ 85,000 አውመ ምን ለዐሌሁ ምን ተርፍ እግሉ፣ ለተርፈ ለልትጠለብ ምኑ ሸረጥ፣ 2.5 ምን ምእት አውመ ምን ክል ሐቴ አልፍከ 25 ናቅፈ ዘካት ለአፈግር። አርበዕ፣ ተመኖት ዐውል ብዳዐት ትጃረት ዲብ ወቅት አፍገሮት ዘካት። ኦሮት ነፈር ቅያስ ናይለ ለለአፈግረ ዘካት እግል አመሮት እሰልፍ ለብዳዐት ትጃረት ተምን። እበ ለትዛበዩ በዐውል አውመ ረአስ ማሉ እንዴ ኢገብእ፣ አዜ ዲብ ሱግ እበ ለሀለ ዐውል፣ ለበንበን ለልትዘበ እበ ዐውል በናቢን፣ ወእብ ጅምለት ለልትዘበ ህዬ እብ ዐውል ጅምለት፣ ወእብ በንበን ወእብ ጅምለት እብ ክልኢቱ ለለአዘበ ህዬ እብ ዐውል ምግባይ ተምኑ። ገሌ ረአይ ላኪን፣ እብ ጅምለት ለለአዘበ ወእብ በንበን እብ ዐውል ጅምለት ደፍዕ ልብል። ሐምስ፣ ዘካት እተይ ዝሪእ ወፍሬታት። ዘካት እግል ነአፍግር ምኑ ለወጅበና ፍሬታት፣ ዲብ መብዝሖም መዛህብ ስጅላት በሐምስ በህለት፣ 6 ኩንታል ወ53 ኪሎ ምን በጼሕ፣ ዘካት እግል ነአፍግር ምኑ ወጅብ። ለቅያስ ምኑ ወተሐት ገብአ ምን ገብእ ላኪን፣ ዘካት ኢትከስሶም ልብሎ። እማም አቡ ሐኒፈ ላኪን፣ ቅያስ ሕዱድ ኢወዴ። ልውሐድ ወልብዛሕ ምን ምድር ለልትረከብ እተይ ዘካት ከስሱ ልብሎ። ዘካት ለትፈግር ምኑ አጅናስ ዘሪእ እክል ወፍሬታት። ዲብ መብዝሖም መዛህብ ማልኪ ወሻፍዒ ለትትበለዕ ነብረ ክዝንት ለጸንሐት እግሉ፣ ዘካት እግል ለአፍግር ምነ ወጅብ ልብሎ። ምን እክል ሽንራይ፣ ዕፉን፣ ሽዒር፣ ሩዝ ወብዕድ፣ ምን ፈርያት ህዬ ተመር ወዘቢብ ዘካት ከስሱ። ሐመሊት ወፍሬታት ላኪን ዘካት ኢትከስሱ ልብሎ። ምናተ እግል መታጀረት ለገብእ ሐምለ ወፈዋኪህ ክምሰል ዘባ፣ ንስበት ቅያስ ናይለ ዘካት በኑ በጽሐየ ምን ገብእ፣ አውመ ማል ዐውል ብዳዐት ብዕደት ምንዲ ልትሓበር ዲቡ፣ ቅያስ 85,000 ናቅፈ ዲብ ሐተ ሰነት ዲብ እዴሁ ጸንሐ ምን ገብእ፣ 2.5 ምእታይት ዘካት ለአፈግር። መዝሀብ አቡ ሐኒፈ ላኪን፣ ምን ኩልላ ዲብ ምድር እንደ ዘረዕከ ለትረኩበ እተይ እክል፣ ፈርያት፣ ሐምለ ወፈዋኪህ ኩሉ ዘካት እግል ትፍገር ምኑ ትለዝሙ ልብሎ። ሐድ ወቅት። ለናይ ዘርእ እክል ወፍሬታት ክምሰል ለናይ ማል ዘካት ሰነት እብ ተማመ እግል ንትጸበር እግሉ አለብነ። ዲብ ክል ወቅት እተይከ ዘካት ተፈግር ምኑ። ዲብ ሐተ ሰነት ምን ኦሮት እተይ ወለዐል ምን ልትረከብ ዘካት ትፈግር ምኑ። ለፈግር ቅያስ ዘካት ምስለ አብሳር አስተዮትለ ምድር ቱ ለልትርኤ። እምበል ተክልፈት ማል፣ እብ ዝላም፣ እብ ውሒዝ ወምን ነሀር ለትሰተ ገርሀት ገብአት ምን ገብእ፣ ሐቴ ዕስሪት ናይለ እተይ በህለት 10 ምእታይት ትፈግር ምነ። እሊ ለበህለት ህዬ፣ ምን ኦሮት ኩንታል 10 ኪሎ ወምን 10 ኩንታል ህዬ ኦሮት ኩንታል። እብ ተውሳክ፣ እብ ተክልፈት ማል ዔለ እንደ ሐፈርከ እመ ትሻቀዩ ለፈግር ማይ፣ አውመ ማይ እንደ ዛበ ገርሀቱ ለለአሰቴ፣ ሰር ዕስሪት በህለት 5 ምእታይት ምን እተዩ ዘካት ለፈግር። እብ ክልኢቱ አብሳር አስተዮት ማይ ለልትነፈዕ ህዬ፣ ሰለስ ርቡዕ ናይለ ዕስሪት በህለት 7.5 ምእታይት ምነ ለረክበዩ እተይ ዘካት ለፈግር። ሰበት እሊ፣ ዘካት ለትከሰና እብ ሸፋግ ነአፍግራ። እግልሚ፣ ዘካት ማልከ ተዓቤ፣ በርከት ወደ ዲቡ፣ ተአለጥሑ፣ ተሐልሉ ወተአነድፉ። ምን ለዐል ኩሉ ህዬ፣ እግለ ሐቲ ለአለቦም ሕጉዛም ሰዳይት እግል ትግበእ ለትቀረረት ዘካት ጠዬ ሰበት ገብአት። ሓይሳም ወሓይሳት፣ እብ ቅድረት አላህ፣ እተ ደሚር ለረዬሕ ወእብ ዕባደት ለተላ ወርሕ ረመዳን ነአተ እንዴ ህሌና፣ እብ ቶበት ዲብ ረቢ እንዴ ዐቅበልነ ነአንብቱ። ስያምና እብ ንየት ታመት እግል ነአትምሙ ቆልነ ነአጀድድ። ነቢ መሐመድ ዐለይሂ ሰላቱ ወሰላም፣ ኦሮት ሳይም እግል ለአትምሙ ለቡ ጋራት ወለረክቡ ፈዋኢድ እሊ ለተሌ ቱ ልብል። ስያም ረመዳን ምን መትከራየት ብቆት ለሐፍዝ። ኦሮት ሳይም ምን ህግየ እኪት ልትጀመል። ኦሮት ምን ልትበአሶ አውመ ምን ለዐይሩ፣ አነ ሳይም አነ እንዴ ቤለ ልብለስ ዲቡ። ጼነ አፍ ሳይም ዲብ ወጅህ ረብል ዓለሚን ምነ ቅዱይ ጼነ ዕማም ዝያደት ቱ። አላሁ ተዓላ ክምሰል እሊ ልብል፣ እግልሚ ቱ ለምነ ለትትበላዕ፣ ምነ ትትሰቴ ወምን ሽዑር አርወሐቱ ነፍሱ ለሐረመ ስያም እግልዬ ቱ። ኖሼ ህዬ አጅሩ ወሰዋቡ እግል ሀቡ ቱ። ኦሮት ውዳይ ሰኒ ለወዴ፣ ለፍዕሉ እብ 10 ዕጹፍ እንዴ አትባዝሐኮ ዐውሉ እግል እድፍዑ ቱ ልብል። ወርሕ ረመዳን ወርሕ ሰላም ቱ። ኦሮት ነፈር ምስል ረቢ እንዴ ተዓራ ሰላም ለረክብ ዲቡ፣ እግል አርወሐቱ ሰላም ወሰካበት ክምሰል ረክብ ለለአክድ ቱ። ምስል ብዕዳም መክሉቃት እብ ሰላም ወመቅርሕ ለነብር ዲቡ፣ ዕዳል ለአለቡ ወርሕ ቃሊ ቱ። ወርሕ ረመዳን፣ አዳም ረቢ ለፈትዩ ወለአመረዩ ብሸቅል ለለአበዝሕ ዲቡ ሰበት ገብአ፣ እብ ስያም ወእብ ሰላት አተራዌሕ፣ እብ ቅራአት ቅርአን ከሪም ወዝክር ወዕባደት ነአገርሙ ወነአግምሉ። ረመዳን ወርሕ ህያብ ቱ። ረሕመት ወሰዳይት ለበዝሐት ዲቡ፣ መሳኪን ወለ ሐተ ለአለቦም ድቡራም ወየታይም ድራሮም ለረክቡ ዲቡ ወርሕ ቱ። ረሱል ዐለይሂ ሰላቱ ወሰላም ምነ ውዳይ ሰኒ ለወደ ዐለ። እብ ፍንቱይ ዲብ ወርሕ ረመዳን ላኪን ህያቡ ቅያስ ኢዐለ እግሉ። ዲብ ደንጎበ ረብል ዓለሚን ስያምነ ወቅያምነ ክምሰለ ለአመረዩ እብ አማነት እግል ነአትምሙ ልስዴና፣ እግለ ለሀቤናተ አርዛቅ እግል ልሕፈዝ ወልወስክ እግልና፣ ዲብ ዐድነ እብ ሰላም፣ እብ ውፋቅ ወፈተ እግል ለአንብረና፣ ዲብ ሐርስና፣ ተዋብነ ወመናበረትነ በርከት እግል ሊደና፣ ውላድነ ገበይ ራትዐት እግል ለአጽብጥ እግልና፣ ሐመይምነ እግል ለዓፌና፣ ማይታምነ እግል ልርሐምና፣ እግላ ሴምዓይ ወርሒም ከሪም ረብ ልዓለሚን ንሕዜ ወነአተድዐ ዲቡ። መክተብ ዳር ልእፍታእ ወቀድያት እስላም ኤሪትርያ። ويبارك لنا في أرزاقنا وفي زرعنا وضرعنا، وأن يصلح الأبناء والبنات، ويشفي المرضى، ويرحم الموتى، إنه سميع مجيب. وصلى الله وسلم على من لا نبي بعده، سيدنا محمد وعلى آله وصحبه أجمعين. والسلام عليكم ورحمة الله.